Oh my god, ဟိုမှာလာနေပြီလာနေပြီဟိုမှာရုပ်စိုးစိုးမျက်လုံးပြူးပြူးသွားလဲကျိုးနေတယ်နှခမ်းမိုးကြီးနဲ့ဘိုက်ကလည်းပူးနေသေးတယ်ငါထင်တော့ဒီပိုးတော်ကြီးကကမ္ဘာအယုံစုံစုံအမလီလုံးချောင်းငါသီလာနေပြီ Oh yeah, ဟာမကနဲ့ပြစ်တယ်ခါပါကနဲ့ပြစ်တယ်ဘွားတော့ရုပ်စံကွာတိတ်လိုက်စငေါ့မြညော့ကွာမင်းဟာပါကနဲ့ပြင်ငါလည်းဟာပါကနဲ့ပြန်ပြစ်မယ်ညော့ခွေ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 နဲ့လိုက်လာနေပြီကဲတော့မကြောက်ပြီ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 တော့လောက်ကြပါဦးအမလီလီရောက်ရင်တကယ်ကြောက်ဆက်ခွေးရလည်းအကြီးပဲကွာတိတော့မကြပါဦးပြူကျွန်တော်ပြင်းနေကျွန်တော်နောက်ကိုခွေးမသားလေးတွေလိုက်နေပြီလောက်ကြပါဦးပြီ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 ရောက်ရင်ခွေးခွေးမသားလေးလေး End of flashback ဦးလေးဦးလေးဦးလေးတတော့ပဲခေါ်တော့မလို့လဲပြမင်းဦးပဲခေါ်တော့မလို့လဲဆိုတော့မင်းကြာကြီးတည်ရတော့မှာပါဘွာဟာဦးလေးဦးလေးဒါအချင်းထောင်ကြီးမလားဟုတ်တာပေါ့ကွာမင်းတို့ဒီအချင်းထောင်ထဲမှာပဲတတလုံးပိတ်လို့ထားရမှာကွာဟာဟာလို့ချက်ပေါ့ဟာငါအချင်းထောင်ထဲရောက်သွားပြီကွာဦးလေးဘာလို့တော့တတတော့အချင်းထောင်ထဲလို့ထိလိုက်တာလဲလို့ဟာတော့ကြီးကွာလောက်ချက်ပေါ့ဘရိုကြီးကျွန်တော်အခုအချင်းထောင်ထဲမှာပိတ်မိနေပြီဗျာတော့ပါပြီဗျာဟိုရှင်မှာတွေ့လားအဲ့လူကြီးကိုဘရိုတိကြလားဗျာဟိုမှာမျက်လုံးပြူးပြူးတော့လည်းတကြိုးကြီးနဲ့ဗျာไอ้ลุยเนี่ยแมวตีจ๋าล่ะเปียไอ้ลุยอ่ะเบเกงเนี่ยก็โบรอยเลยสรคอมเมนต์เซคชั่นมาคอมเมนต์เก็บเอาเปียจนอคูสรยังไอ้ไบปูปูญะลงปิ๊วๆตั้วจูနေတယ်ไอ้ลุยเนี่ยဒီမှာအချင်းထောင်ထဲမှာရောက်နေတယ်ဗျာကျွန်တော်တို့อ่ะအချင်းထောင်ထဲမှာပိတ်လောင်ထားတယ်ဟာ ਈ ပါကွာဘာဖြစ်ဖြစ်ဗျာကျွန်တော်တို့ဒီအချင်းထောင်ထဲကနေလွတ်မြောက်ထွက်ပြေးရမှာပဲဟုတ်ပြီအဲ့ဒီတော့ဘယ်ကနေဘလို့ထွက်ပြေးရမှာလဲဆိုတော့ဟာနေကွာဒီမှာနေရမှာပုံလေးပြထားတယ်အဲအိနာကိုတဲ့သူလေးနဲ့ရိုက်ခွဲရမယ်တဲ့အမြလေးနဲ့ပြထားဩဒီအိနာကိုသူနဲ့ရိုက်ခွဲရမယ်ဆိုတော့ဟုတ်ပြီဟုတ်ပြီအိုးဟိုမှာဟွာဟွာဘသူကြီးလဲဟမုံးမလို့ဒါဒါခုနကဘိုးတော်ကြီးရဲ့ဟာတားလားမသိဘူးနော်ဟုတ်တယ်ဗျအဲ့ဘိုးတော်ကြီးရှင်မှာတားတယောက်တမီးတယောက်ရှိရလို့ကျွန်တော်ကြားဘူးတယ်ဗျနောက်ပြီးသူ့မှာလည်းမိမရှိတယ်ဗျဟာအဲ့ဆိုဒီကောင်ကသူအဲ့ဘိုးတော်ကြီးရဲ့တားပဲဖြစ်မယ်ဟေးကောင်လေးမင်းဒီမှာဘာလုပ်နေရလဲကွာဟာယာမုံးမလို့ရဒီကောင်ငါ့ကိုဖမ်းဖို့အတွက်စောင့်နေရတယ်ဟုတ်တယ်ငါဒီဘက်ကတော့ပြေးလို့မရလာဘူးကွာအဲ့တော့ငါခုနပုံလေးမှာပြထားတဲ့အတိုင်းပဲငါတူလေးလိုက်ရှာမယ်တူပဲမှာလဲဟောင်းမှာတွေ့ကြီးကွာဒီမှာတူတွေ့အဲ့ဒီတူနဲ့ငါတို့ဟိုအိနာကိုရိုက်ခွဲပြရမယ်ဟုတ်ပြီလာခွဲစမ်းကွာအိုကြာအော်ဖြောင်းကြီးပွင့်သွားကြီးကွာအပေါကြီးဖြစ်သွားကြီးအာ shit wait what ဘယ်နေရောသွားလဲဟောင်းပြီဟောင်းပြီဘယ်ငါတို့ဒီကနေထွက်ပြေးကြစို့ဟိုအောက်ကဘာကြီးလဲကွာဖြောင်းပူလိုက်တယ်ကွာအောက်ကနေအငွေ့ကြီးထွက်လာတာတော်တော်ပူလေဟာ oh shit ဟိုမှာတွေ့လားအခုအဲ့မှာဘာလုပ်နေရငါ့ကိုဖမ်းဖို့စောင့်နေရတာမသိဘူးဟုတ်တယ်ကွာ oh shit ဖျောက်ငါတိရနော်မင်းငါ့ကိုဖမ်းဖို့အတွက်မင်းအဲ့ရှင်မှာစောင့်နေရမလားဟုတ်တယ်မလားရဖျောက်ငါမြင်ရရနော်ဘယ်ပြေးမှလဲရမပြေးနဲ့နော်ဘယ်ပြောက်တော်ကြီးလဲပျောက်တော်ကြီးရအဲ့ဒါခုနကဩမျက်လုံးပြူးပြူးသွားကျုံနေတဲ့ဘိုးတော်ကြီးရဲ့ตาပြဟိုပြောပြီး oh shit အောက်ကလည်းအစိတ်ကြီးတွေကွာဒီအစိတ်ကြီးအောက်ကိုပြုတ်မကြအောင်ခုံရမှာပဲအာ alright oh my god အားရဒီမှာကောင်မလေးတယောက်ပါလားအားရဆိုငါထောင်ကျနေငါတယောက်တည်းမဟုတ်ဘူးနော်ဟာကျန်တဲ့လူတွေပါအဲ့ဘိုးတော်ကြီးကသူ့ရဲ့ထောင်ထဲမှာထည့်ထားတာကွာမုံမလို့ရောအဲ့ဘိုးတော်ကြီးကဒီထောင်ထဲမှာကလေးတွေကိုဖမ်းထားတာတင်တယ်ဟောအုံလောက်တဲ့ကလေးဖမ်းဘိုးတော်ကြီးပဲဖြစ်လို့အိုးကြီးကဘာကြီးလဲအစိတ်ကြီးတွေကွာ shit ထောင်ကြီးကလည်းကြောက်စရာကြီးပါလားဒါငါထွက်ပြေးပူခဲ့တဲ့ထောင်ထဲလုံးဝကိုမတူဘူးကွာဒီထောင်ကြီးကပို့ပြီးတော့တောင်ကြောက်စရာကောင်းနေပါလားကြည့်ရပါအောင်အစိတ်ကြီးတွေကြည့်ပဲ alright new ဒီတကားပွင့်လာအဲ့ဒါဒီတကားဖွင့်လို့မြင်အော်ရေဒီမှာအပေါက်တွေ့ဘာဖို့မှလည်းအစိတ်ကြီးတွေဘာကြီးလဲဘာလုံးကြီးလဲဟမ်အိုးရောင်ကြီးအလုံးကြီးလိမ့်သွားကြီးဘယ်ဟုတ်ကြသွားလဲကွာအော်တီဒီအလုံးကြီးကငါ့ကိုလမ်းလှုပ်ပြရပဲလမ်းခင်းပြရပဲကြာ ich အော်တော့ပါသေးရ alright ဘာဖြစ်ပြကောငါဒီကလေးဖန်းဘိုးတော်ကြီးရဲ့ထောင်ထဲကနေလွတ်မြောက်အောင်အမြန်ဆုံးထွက်ပြရမယ်ဟောဒီပေါ်တက်မယ် okay let's go ဟုတ်တယ်မဟုတ်တယ်ဒီထောင်ထဲမှာအချင်းကြနေငါတယောက်တည်းမဟုတ်ဘူးကျန်တဲ့လူတွေရောဟိုအဲ့ဘိုးတော်ကြီးကဖမ်းခေါ်ဆိုတာအများစုကတော့ကလေးတွေပဲကလေးတွေကိုဖမ်းပြီးတော့သူကရောင်းစားပြစ်တာလားမသိဘူးနော်အဲ့ဘိုးတော်ကြီးက all right ဟောရဒီမှာလည်းအစိတ်ကြီးတွေကြာဒေချာခေါ်ရမယ်ကြာ ich ဘယ်လိုနေရာမျိုးရောက်တော့ဟာဒါအိန္ဒာကြီးလားဟုတ်တယ်ကွာငါအိန္ဒာရဲကိုရောက်တော့ဟောရဘာပါကြီးလဲဒီမှာရေတွေကဒီမှာလျှက်စစ်တွေလက်နေရမုံးမလို့ရောဒီရေနဲ့ထိမိလိုက်မယ်ဆိုရင်ငါတက်လိုက်ပြီးတော့ငါ့ရဲ့ကိုယ်ပါတက်လိုက်သွားလိမ့်မယ်ကွာဟုတ်တယ်ဟုတ်တယ်အဲ့ဒီရေနဲ့မထီအောင်လို့တတိထားပြီးခေါ်ရမှာပဲရေနဲ့ထီလို့မရအောင်တော့တွေ့လားတွေ့လားဒီမှာဒီရေတွေကလက်စည်းကူးနေရကွာ all right ဟာဒီမှာလဲအငွေတွေ okay တတိတာအိုးအေးပါကွာစကားတောင်မဆုံးသေးဘူးဒီချာခေါ်ရတတိအော်ဟေးရောက်ရေတတိထားပြီးခေါ်ရမယ်ဆိုရဲစကားမဆုံးသေးဘူးလေကွာကြာ ich အာတော့ပါသေးရဲ့ဟာဒီတော့ကတော့ easy ပါကွာနေနေဘယ်လိုသွားမှာလဲတကားဖွင့်လို့ရမဖွင့်လို့မရအောင်ကွာဒါထောင်ကြီးရောဟုတ်ရဲ့လားထောင်နဲ့လည်းမတူပါဘူး။အိုးရောအောက်ကစူးကြုံနေ shit ဒီစူးကြုံနေနဲ့ထိမိလဲငါကိုေးပြတ်သွားရယ်နော်။
哦哟，他妈嘞，脸色的哇！妈的啦 ，CCTV 的要死，莫忘了的，隔离盘不容易，俺如果 CCTV 呢，几年疲劳的哇！哎，你低保低保，这里家路在这里，哦嘛，面里边在 OK， 要交税一万来块，同意啊嘞。啊，今朝大哥吧，你集中同意了，要你疲劳的哇！湖南不容易，你没有开门比较有两边，光买小钱嘛，开门比较忙喏。哎，不容易被 OV 的个不容易嘞，都让你们也不做嘞，是吧？开门给忙。Alright， Oh my God， 我嘛烂的比烂的比。我们又收收，我们老彪彪多下来教你的，那看莫影的，白家来补你的的。我听到直播了呀，可怕！又收收，阿妈你老家王，可怕！又收收，补了一两分钟，进来帮我表啊，又收来一点 shit。你弄阿彪多呢？啊，你有啊？你弄阿宝没得啊？对了不？弟阿妈的苦弄阿妹宝没挂？啊，泡你家汤嘛是啊，可老你来你呀的挂？你有提汤嘛？好嘛，对对，好条就这嘛，可老你呀没？哟，挂阿妹你来不 ？OK， 可老你嘛，宝贝嘛。但啊，我以前话抛开不会烫卤牛排挂，我要按那个奶奶的味边，卤家宝，哎呀，你那背后到哦，我妈妈呢，烫起来都都起来的话，但啊，抛不怎么样烫的嘛，啊，集中烫一挂，记得哦，给了我家宝，见到那个嘛，不如那不乐意，有时候多姐姐，那看我一年白不乐意，奶奶的味边，给了我家宝，别味，不乐意啊，对吧？都白姐不你了，阿么哩，阿么哩，要一路家宝，多味。咦，有一老家伙阿爹那边，我不会养我妈养的，也都阿母的，呀，也都阿爹，不会也都白金的我妈爹的，对了，白金阿爹的都蓝小的阿妹的，快，皮阿白金阿妹丢 ，Oh my god， 蓝多了呗，没一比例啊，蓝多了呗，哦，一个阿妈白龙娘哦，潘木路少年听的，那个，哎，脱皮带，皮肤脱皮带，免来的瓜，都阿爹 ，shit， 我有你话，搬阿里巴拉，你皮肤到欧洲去多阿嘛喏 ，Alright， let's go。呀啊 ，ish， let's go， alright， 要比，哦，对嘛，对嘛，干呀嘛，哦比，啊 ，let's go， 啊 ，superman， 下里面没多少人呀，没有不留来逛，没有的，他们嘛，潘哥就来了，以后的逛好了，爱不乐意，潘哥就来，哦，一把瓜等下见，那那把一片逛完了，你要走走，的，他们啊，你特别家族，花一把的，我忘了，哎呀，困难哦 ，Bruno 不乐意，没嘛只能逛，进来帮我，都没嘛嘞，都在外面游手来的逛。你要嘎嘎的，不是嘎偏的，面龙啊标的，那看啊记得，一把瓜，多少米大树啊，个爸爸嘛，有手中米大树啷么走呢？一把瓜，他妈发低保去，我不乐意带没，你有瓜，我把路开你嘞，他把一脸，哎呦，汉堡哥干你吧啦 ，OK， 我阿弟拉你，哦哟，汉堡哥那别的，汉堡哥那别的，不了，有生瓜，对来生，我面有瓜，你看汉堡哥那边，俺嘞汉堡哥那边边没有，对来生，不了，对来都不了。地来到玩的，阿妈地来到阿妈，有时候都玩了一笑话。地来到，人家龙王表弟不是个别的，地来生，地不钱也比，他们家地不钱也比，哦哟，我别的笑话。地来到，地来生，地来到阿妈，有时候都玩了，现在稍微地多一挂，我来多把地一挂 ，shit， 我不要做那个，这个要地多了，他妈我不代表特别多了嘛丢。小鱼，阿松阿听到，妈妈说要地偷的嘛，我不能不乐意，没打算问你，光荣洗澡这挂，对啦。啊！是乎，格浪那给格里那样呢？太对呀，嘛瓜！牛背后多嘛？哎，对嘛？你家里要别出来，你的家宝里要碰到人了，没有瓜？你帮我带嘛？啊 ，OK，Let's go。同意啊，多多吃啊，喏。Very bizarre， 人呢？汤太当不比较鸡的，哎呀，你有瓜 ？Oh my god！ 汤边边好妖骚一瓜，好的好的，但汤边边呗。买的瓜，同意啊，尽量不容易，多多吃点边。好嘛，就那上那边，啊不对嘞，啊那 Very bizarre 呢？我也带一个拉手，两么丢喏。好了，这边哦，谁用的？穷的，叫谁？阿么丽丽叫谁？阿么丽，阿鬼党叫灯塔的，阿么丽叫铁路，阿么丽丽有嘛？叫那少女女王，你看人家有腿啦，他妈我带新的了啊！阿天哪，有腿也骗老板，哦，一朵花的有腿一个，你看人家 very busy 人家不也带一个拉手的 ？OK， 你第二年我也出来嘛？哎，阿弟你来过？没我第六六六也没没听你了，哎呀，啊哈，阿 OBC 阿一把过，哈。罗布罗的嘛 ，OBCIE 阿伦上阿贝瓜，加哦呀牛瓜，背后装嘛嘞，哦呀这边喏一把瓜 ，OBCIE 上阿贝，哎呀牛，阿弟也打一呢天，阿弟们上阿弟的，阿弟也提老高上阿弟你的瓜，没得搞呢，哈，阿 OB 给你收了，加你把鱼瓜，哈 ，EC 把瓜，老二 EC 呗 ，OK， 阿弟都 ，Oh my god， 多话的嘞，来，没老板来喽，个弟来了 ，Sorry，OK， 加 ，Ish，Let's go。同意啊，多多去啊！对嘛对嘛，湖南博尔伊对啦，湖南布鲁诺洛克的博尔伊对嘛，博尔伊博尔伊当片的美马边，不知道法蒂波这边我马伊，我蹦马伊。OK， 阿哥看我们 ，Let's go。
โอ้ยเออเออเออมาลูกบ้านนี่ก็เข้าลงในยามนะพ่อป๋าไปดอที่มาทำอะไรมาไปกูอ๋อที่ที่พ่อกูเล่ามาอ๋อที่ตัวไอ้โอเคฮอบี้เข้าลงเล็บปุ่นตัวไอ้สุรานิโอยันอ๋อที่มาเด็กเขาปุ่นตัวไอ้อ๋อหัวเลี้ยวหัวเลี้ยวเลยตาตีอะไรปุ่นตัวไอ้ชิ้นตัวไหนเนาะฮะโอเคไปเอาย่าตัวไอ้เลยโอ้ my god ยาวไปได้ชีบอะไรยาวยาวเสียไปเลยมองมาเลยอะไรไม้นี่ดำจริงเนาะบรูรี่จิลาบอกอันนี้ยาวนี่ส่วนอะไรอะไรไม้คลุกดีไหมเฮ้ยแต่เราจานี่ไอ้แต่จานี่อะไรไปเลยโอ้ my god เราจะบอกบรูรี่ฮะฮะฮะกินเราจะบอกบรูรี่ไปเลยกินเราจะบอกจนเราโค้งมาโอ้กลิ้มมาลีไลนี่เลยไอ้กลิ้มมาลีไลนี่เฮ้ยเอาคุยหาอะไรมันเลยเราจะบอกบรูรี่กินเราจะบอกพี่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 เฮ้ยเราจะบอกเฮ้ยเราก็หนีไล่แล้วพี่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 จนเราโค้งไล่แล้วเนี่ยพี่เราจะบอกตีวีตีวีโอ้ยตีตัวตีเลยฮะมาไปดูตีตัวเลยกว่าว้าชิทมาบ้านเนี่ยที่มีได้เลยบ้านเนี่ยมันสีได้เลยรู้ยี่ที่อพาร์ตเมนต์นี่คนน่ะตัวไหนล่ะอะไรคนน่ะบรูโน่โลกขอเรียกซูซูโบรอยเอตมีลีเปล่าดีล่ะตัวมาตมีเดียวตาเดียวเชียร์เลยจ้ะเนาะคนน่ะพี่โอเคเนาะตัวเดียวแต่แม่ตัวตมีอะไรเจ้าเนี่ยเนาะคนน่ะตัวเดียวตัวตมีเนี่ยคุยเรื่องเนี่ยจ้ะเนาะน่ากูไล่ไก่ได้เปล่าตัวแม่ตาเปล่าแล้วจ้ะเนาะดีน่าจะตีชาคอมาเปล่าไหมลาบีลาบีลาบีป่วยลาบีโอ้มาลาบีแกเราไม่เจอมันเนี่ยพี่เดียวจ้ะเนาะพี่เดียวคุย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 น่ะไล่ล่ะนี่แกเราจะบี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 บูลูกจะบอกมันลีลีโอ้ยตะแกจ้องเสคุยอ่ะแหละจี้ไปกว่ามันลีลีโอ้ยเอาเอาก็เลยไม้นี่เนี่ยบีบิวบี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 น้องกูเล่ไม่จริงเนี่ยน้องกูเล่ไม่จริงเนี่ยชื่อกูตาบีชื่อกูตาบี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  Let's go ฮ่าฮ่าฮ่าเดี๋ยวเดี๋ยวเดี๋ยวเปล่าเปล่าเราไม่น่าจ้ะลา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 ก็เปล่าเราไม่เฮ้เฮ้ยโยโยเดี๋ยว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 เปียงปะไล่ไปเฮ้ยนี่กว่าตาไปเลยเฮ้ยที่มาตาปะเนี่ยเฮ้ยเปียวไปดีๆบ่แต่มาทีเนี่ยยาอิชอิชอ๋ออีบากว่าอีบาอีบาโอบีเซียอีหลุเปียวพี่ออโอบีเซียอีสุพี่ออ๋อเฮาชะมากวยเนี่ยเนาะเฮียงาโอบีเซียอีหลุงากงาจ้วยถ่าละกว่าเฮาชะมากวยเนี่ยจาโอเคไอ้ดอดีบ่แต่มาเนี่ยโอเบยอ่ะนี่เปลือยอ๋อดิบักก็นี่ตั้วมาเนาะโอเคเลทส์โกจาอิชโอเคตั้วมั้ยตั้วมั้ยนี่กว่าบดุเล่เลยโอชิมาบดุพันตาเลยไม่ถูกไอ้เยดากูลาสวยมะล่ะหายเอาไอ้ม้อมาเลยเยดากูลาสวยโอบรูโนมีตาซออ่ะพั้นขอซาเปียဟုတ်เดဒီมาเยดากูลาสวยคณะส่องเนาะจนขมยเอาลาပြီးတော့แกတင်มั้ยဗျာဟာเฟรี่ปริซเนอร์เนี่ยเยดากูลาสวยโอဒီบรูโนยုတ်ซุซุมีตาซออ่ะพั้นขอซาဗျာโอเคอ๋อมากี้เลยอ่ะอ๋อมาต่อเลยตุ้ยอิชต่อตัวอยู่อ่ะมั้ยโอเคต่อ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 ตัวอยู่อ่ะมั้ยโอเคต่อเลยตุ้ย yes ตาเว้ยโอ้ยเอาไปบาผิดตัวเลยออกจาตัวไอ้บาเยดากูลาสวยခင်ဗျာစင်ပြရလားဗျ Let's go let's go ကျွန်တော်ဒီထောင်ထဲကနေအများဆုံးထွက်ပြေးကြဆုံးဟာဟုတ်တယ်ဗျအဲ့ဒါရေတိုင်းကိုလာဆွေပဲရေတိုင်းကိုလာဆွေကျွန်တော်ခဏဆောင်ပါဦးဗျအော်ရောဘလာကြီးနေရရေတိုင်းကိုလာဆွေခဏဆောင်အောင်လို့ခဏဆောင်ပါဦးဆောင်ရောသွားပြီဟဲ့လူဟဲ့လူဟာသွားပြီကွာငါ့တစ္ဆာပေါက်သွားပြီတို့တောင်ငါ့တယောက်ထဲထားခဲ့ပြီမေးပြီငါတော့သူ့အုံမှာထောင်ထဲကနေအချင်းထောင်ထဲကလွတ်မြောက်ဖွင့်ပေးလိုက်တာ तू ကတော့ငါ့တယောက်ထဲထားသွားပြီအိပါကွာရေတိုင်းကိုလာဆွေကလည်း तू မလိုပဲတယောက်ထဲငါ့ကိုထားသွားပြီအော်နီယိုနီယိုအပလိုနီယာမျိုးတွေအော်ရောင်ကြီးထောင်ကြီးကတော်တော်ကြီးရပဲကွာအေးမိုင်းကတော်ပါသေးရဲ့နီယိုကြာရောင်ကြီးတော်တော်ကြီးလိုက်တဲ့ထောင်ကြီးကွာအချွေကြီးပဲနော်ရှစ်အေးဟိုမှာဟိုမှာမေးပြီးလေးအဲ့ကောင်တကောင်ကြံသေးရဲ့နော်ဘရိုသိလားဒီထောင်ထဲမှာဟိုဘရူနိုလဲခေါ်တဲ့ဘိုးတော်ကြီးနဲ့လည်းတွေ့ပြီးသွားကြီးသူမိမဝက်ပုံမကြီးနဲ့လည်းတွေ့ပြီးသွားကြီးဟိုကမင်းကြောထားတဲ့အမွေစိန်ကိုလည်းတွေ့ပြီးသွားကြီးဒီဒီဟိုကောင်ပဲကြံတော့တယ်ဒီလုံကလေးပဲကြံတော့တယ်ဒီကောင်နာမည်ကိုဘလို့ပေးရင်ကောင်းမလဲမြောက်ရှုံးလေးလို့ပေးရင်ကောင်းမလားဟဲ့ညောင်မြောက်ရှုံးလားမရှုံးလားတော့မသိဘူးနားထဲမှာခဲတိုင်ကြီးထဲ့တာလားဟုတ်တယ်ကွာနားထဲမှာခဲတိုင်ကြီးထဲ့တာမျက်လုံးကလည်းတစ်ဖက်ကအစိမ်းရောင်တစ်ဖက်ကအပြန်ဘလို့ကောင်းလဲကွာ shit အဲ့ပျောက်သွားပြီတွေ့လားဒီကောင်ငါ့ကိုချောင်းနေတာငါတိနေတယ်အော်ညောင်အော်လမ်းခင်းရမယ်နော် okay လမ်းခင်းမယ်ရော့ okay let's go အော်ညောင်ရအောင်မကြည့်တော့အသားကျိတ်ဆက်ဒီ okay လမ်းခင်းမယ်အဲ့လေးဒီဘက်ခင်းလေးยออ๋ออีบากว่าเอียๆๆติชาเคนนี่กว่าบลูอีแหละบลูอีแหละอ๋อดิบะตั้วมาเนาะอีบากว่างาโหบะจี้ตั้วเคนเนี่ยไม่แหละตาเอียๆๆดิบะโอ้ยตั้วดิเฮียโหบะอ๋อเอดิโลลุเลยเอเออะโลอะโลเอหอดเดเมมันเนเมต่อเรเอโอเคเลทส์โกอพอตาจาซุโหเหมียวชงลีเนี่ยตุ้ยอ่ะออมาเหมียวชงลีเหมียวชงลีงาออเบน้านี่มาส่องนี่แล้วไม่ติดอูฮาโหมาโหมาตุ้ยละฮาตวบีบรูรูเยอมาเยไดกูลาซวยโหมาอมวยเซียนอ่ะพั้นตวบีเปียอ๋ออีบากวามินุกองนี่ชิเยไดกูลาซวยคนน่ะถั่วปีซาตวยละอคูพั้นกันได้อ่ะฮะจมเยปิ้วตะแหน่นี่บาล่ะวาตาโอ้ยงาจะตวบีลงจับยูชูลาซะงาควินะลาไกดิยอกว่าตีไล่ตออมาตีไล่ซะอมวยเซียนกะมิ้นจ้อมาซะซะลูเซียนมาซะซะลูเซียนมา
阿木医生要我，得来到，跟面叫嘛，要上我得来到，得来到我白乌嘛，白乌嘛得来到，要阿嘛得来到，啊哈哈哈，得来噻，啊哭了吧，等来得嘞，好呀，多呀多，多呀多，牛牛牛，啊多呀意思了，也带过来水给阿嘛了，哎，困难我了，也带过来水，阿咪阿只喏钓的他多呢。哎呦，哭着闹，他们要我六百元嘛，他们六百元了，不要。六百吧，六百啊，脑壳上没有掉，他们太多了吧，我给你100嘞。他们要得给你100嘛了。给你100嘞，哥。好比阿拉说，你要知道，他们要给我们六千。哎，他们也得米呢，就那得包住了。哦，没米呢，来瓜。啊，皮子嘛，别，就那米也米光的皮子嘛，他们也得米呢，就那得包住了，表。就那路又悄悄，啊，对吧？不拉挡道，啊，心里有他们得米呢，得包住了嘛，来表。你把瓜得包住吧，来瓜，我打的嘛，六百吧。好比要不要来是六百嘛，喏，要。哎，路白有别了嘛，别呢哩？哎，路掉天，就那我们他断了哩。哎，路白有断呢，路也带过来所以。ขมยาตะมีเนี่ยจนอตบอตุเลยซูโอ้โอบิโอบิ let's go let's go จนอตั้วจาซูไม่ติบ่าวเปียจนอลั่นตั้วเวจนอเตี่ยวแท้ท้าตั้วเกเทนโลบ่อ๋อเยไดกูลาสตูยดิมาท้องยะตลอดจี้อ่ะเวเนาะจนอดีโลမျိုးท้องอยู่ตะค้ามาไม่อยากวูเปียอ๋อนี่บ่าวเปียจนอเราเบยโอตั้วเนี่ยแหละโอมาเลยอ๋อเฮียท้องเปียนแบกกูยောက်ซ้อยเยไดกูลาสตูยจนอซอง let's go dan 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 dan喂的没，我的妈打你的，对吗？哎呦，这闹少年 TV 哦 ，TV 没老板嘞。喂，我嘛亏的呀，哎，别我嘛没得丢啦，我亏的来改开你的，别把皮皮这闹酒三瓶，特别加速 ，Let's go， 给老母加吧，别，这闹别呢，这闹那个亏嘛打你的来那边，老加吧，别要一亏亏嘛打你。别要奥马来汤酱的汤酱的，啊哈哈，我嘛亏嘛打你奥马，照片假的。All right, let's go。哎呀，我嘛上那边没白乌马呀，我上那边没乌马来亏的讲呢，把龙龙来没得啊，没包，我打油土呢多话的。哦，打汤片把我要了呗，地汤一样，我今天发点汤一点到奶奶身上了。啊，你讲我嘛 basketball， 哎，你讲我 basketball， 干啥开门来没得？拿来的，我个 basketball 嘛 ，CIA 喏 ，LeBron James 呀 ，LeBron James 我阿别个，那啥别讲那个啥嘛嘞，啊，别讲那 basketball 啥嘛嘞 ，OK， 对嘛，不要再笑喏，就那也 basketball skill 不老去买嘞，买嘞，喂，叫，哦，一把瓜，黑狗，地下楼里瓜，你好，什么鬼呢喏，地下记得，地下走，地下呗 ，Nope， 哟，黑狗，黑狗，那卡路多少呢？哎呀，地下楼，地下楼。啊嘞 ，OK， 东阿喵嘛，亚爪鱼，半爪鱼，半爪鱼边 ，Let's go， 就那标牌一边，就那 basketball 嘛 ，CIA 吧了 ，Wait what， 牌嘞，那牌嘞个 ，Wait what， 这也不对嘞，我把那变脸了哟，哎呀，我，哎呀，这不对嘞个 ，Hello， 又吐了吧啦，一把瓜 ，Shit， 我暴龙的那变脸个，暴龙的冇搞鬼样，搞龙的，哎，冇暴。暴龙的两片大鱼，暴龙是罗暴龙暴龙，搞鬼嘛也得龙是罗搞龙暴卖的嘛啦 ，OK 打盘龙嘛嘞，一包叉开呢叉来没咯？有 ，Wait what？ 哦、oh, ，OK 米的没多了啊 ，OK Gabriel 就那我们家庭的汤圆的轮苗都没变的哦。哦，绵绵多嘛 ，OB OB， 毕业了嘛，毕业了嘛 ，Let's go，Let's go， 绵绵毕业嘛，都前那边，对啦，都大面呢，毕业没 ，Let's go，Let's go，Let's go， 哎，OK， 好点咯，今朝表买呢，他妈下回国标哩，国标哩呢，哦，他妈汤泡了没？等 ，Let's go， 要，哦，米鸡奥特罗么加多呢，哪样？哦，这边多嘛，Let's go， 等 ，Let's go。还有那个广告 RPG 片呢？哎呀，阿龙爷，你拉开网挂。哦，好个吧，现在过来谁？哎呀，这 RPG 又没有来，你等你阿妈等我了吗？哦，好个吧，屋里爷大爷，今朝买哪边玩意？RPG 没录进屋边，屋里爷大爷也没有被录进来。哎呀，你啥没新鲜的瓜？这 RPG 又来什么瓜？好个吧，好个吧，今次的买一遍，嘿嘿。OK， 没有挂的 RPG 呢，买了，哎呀 ，Oh my God， 我嘛 Bruno 伊，拉什秀阿妈，拉呀 Bruno 伊那唱嘛，哦，顶阿伊那骚呢，秀阿妈，对来上瓜。哟，阿妈，得来多瓜，不如我哟瓜，有手中菠萝伊，干嘛有手中菠萝伊？哟瓜嘛，白不菠萝伊，比阿白天的菠萝伊，哟边，看伢肉米大手，干嘛我嘛有手中米大手一边，哟，对噻，别就那我等来你那边听听，哎，哟，得来多瓜，
ကျွန်တော်ဒီအချင်းထောင်ထဲကနေလွတ်မြောက်ထွက်ပြေးတော့မယ်ထွက်ပြေးတော့မယ်ဘူး Let's go ဘူးရင်တော့ဆုံးတော့ကျွန်တော်ယောဆိုးဆိုးဘိုးတော်ကြီးတတ်နိုင်ခဲ့ပြီဗျဟာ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 မေကွာအော်ငါ့ကိုတင်ကားမောင်းခိုင်းတာတင်းနေဟုတ်တယ်ဘိုးရေတင်ကားကြီးမောင်းရတော့မယ် Let's go ဘာဖြစ်သွားမှာလဲအဲဘယ်ရောက်သွားပြီလဲနိုင်သွားပြီလားအာနိုင်သွားပြီတဲ့ဟုတ်တယ်နိုင်သွားပြီအော်ကြီးပါကွာနိုင်လို့နိုင်သွားမယ်တော့မသိဘူးဒီမှာ All right ဘာဖြစ်ပြန်နောက်ဆုံးတော့ကျွန်တော်မျိုးဆိုးဆိုးမိသားစုရဲ့အချင်းထောင်ရဲ့လွတ်မြောက်ခဲ့ပါခင်ဗျာအဲ့ဆိုရင်နေဦးကဟိုသူ့ရဲ့သားဒီထောင်ထဲမှာမရှိဘူးနော်ကျွန်တော်သူ့ရဲ့သားနဲ့ချရမယ်ထင်းနေတာဗျအဲ့ဆိုရင်ကျွန်တော်ဒီအချင်းထောင်ထဲမှာအိုင်ဘရူနိုလိုခေါ်ရရုပ်စိုးစိုးပိုးတော်ကြီးရဲ့သူ့ရဲ့မိမဝက်ပုံမကြီးရဲ့သူ့ရဲ့သမီးလေးအဲဘဲဦးမရဲ့၃ယောက်တည်းကျွန်တော်ချခဲ့ရနော်အဲ့ဆိုသူ့သားကဘာလုပ်နေရလဲမသိဘူးကျွန်တော်ကိုပုံနေရလားကျွန်တော်အဲဒီမှာတွေ့လာဒီမှာအဲဒါဒါဘရူနိုအိုဘီကိန်းလေးကျွန်တော်အရင်တော့တစ်ခေါက်ဆော့ပြပူတယ်ဒါကတော့ဘဲဦးမလေးပေါ့ဗျာသူ့သမီးလားဒါမှမဟုတ်သူကဖန်ခေါ်တာရဲ့လူလားမသိဘူးတွေ့လားဒီကလေးမလေးကိုသူကဖန်ခေါ်ကြလားမသိဘူး။ဟောဒီမှာ chapter 2တဲ့အဲ့တော့ကျွန်တော်အဲ့ chapter 2ကိုတော့နောက်မှာစောပြအဲ့တော့မယ်နော်။ right ကဲအဲ့ဒီတော့ကျွန်တော်ရဲ့ video လေးကတော့ဒီလောက်ပါပြီခင်ဗျာ။ကျွန်တော်ဒီနေ့ video လေးမှာတော့ Bruno Family Escape ဆိုတဲ့ OBK ကိုစောပြခဲ့တာဖြစ်ပါတယ်ခင်ဗျာ။အဲ့တော့ကျွန်တော်ကိုနောက်ထပ်ဘယ်လိုမျိုးRoblox OB game တွေထပ်ပြီးစောင့်ကြည့်ခြင်းလဲဆိုတော့ comment section မှာ mark ခဲ့ပြအောင်ခင်ဗျာ။နောက်ပြီးဒီလိုမျိုး Amazon Roblox OB game တွေထပ်ပြီးကြည့်နေတဲ့ဆိုရင်ကျွန်တော်ရဲ့ဒီ video လေးကို like လေးနှိပ်ခဲ့ပေးပြီးတော့ကျွန်တော်ရဲ့ channel လေးကို subscribe လေးတစ်ယောက်တစ်ချောင်းနှိပ်ခဲ့ပေးပါအောင်ခင်ဗျာ။ကြည့်ပေးတဲ့ကြောင့်ကျေးဇူးပါခင်ဗျာ။ Bye bye